በስመ አብ ወወልድ ወመንፈስ ቅዱስ አሐዱ አምላክ። ወንጌል ዘዮሐንስ ምዕራፍ 14። ኢይደንግፅክሙ ልብክሙ፣ እመኑ በእግዚአብሔር ወእመኑ ብየ። እስመ ውስተ ቤተ አቡየ ብዙኅ ማኅደር ወምዕራፍ ቦቱ፣ ወናሁ እብለክሙ ከመ አነ አሐውር ወአስተዳሉ ለክሙ መካነ። ወእመ አኮሰ እምእቤለክሙ ከመ አሐውር ወአስተዳሉ ለክሙ ማኅደረ። ወእምከመ ሖርኩ ወአስተዳለውኩ ለክሙ መካነ ወምዕራፈ ወማኅደረ፣ እመጽእ ካዕበ ወአነሥአክሙ ኀቤየ ከመ ተሀልዉ አንትሙኒ ኀበ ሀሎኩ አነ። ወለሊክሙኒ ኢተአምሩ ኀበ አሐውር። ወፍኖተሰ ተአምሩ። ወይቤሎ ቶማስ እግዚኦ ዘኢነአምር ኀበ ተሐውር በእፎ እንከ ነአምር ፍኖቶ። ወይቤሎ እግዚእ ኢየሱስ አነ ውእቱ ፍኖት ወጽድቅ ወሕይወት ወአልቦ ዘይመጽእ ኀበ አብ ዘእንበለ እንተ ኀቤየ። እምከመ ሊተ አእመርክሙኒ እምአእመርክምዎ ለአቡየኒ ወይእዜሰ አእመርክምዎሂ ወርኢክምዎሂ። ወይቤሎ ፊልጶስ እግዚኦ አርእየነሁ ለአብ ወየአክለነ። ወይቤሎ እግዚእ ኢየሱስ መጠነዝ መዋዕል ሀሎኩ ምስሌክሙ ኢያእመርከኒኑ ፊልጶስ። ዘርእየ ኪያየ ርእዮ ለአብ። እፎ እንከ ትብል አርእየነሁ ለአብ። ኢተአምኑ ከመ አነ በአብ ወአብ ብየ። ወዝኒ ቃል ዘአነ ነገርኩክሙ አኮ እምኀቤየ ዘነበብኩ አላ አብ ዘሀሎ ብየ ውእቱ ይገብሮ ለዝንቱ ግብር። እመኑ ከመ አነ በአብ ወአብ ብየ ወእመ አኮሰ በእንተ ግብርየ እመኑኒ። አማን አማን እብለክሙ ዘየአምን ብየ ግብረ ዘአነ እገብር ውእቱኒ ይገብር ወዘየዐቢ እምኔሁ ይገብር። እስመ አነ አሐውር ኀበ አብ ወኵሎ ዘሰአልክሙ በስምየ እገብር ለክሙ ከመ ይሰባሕ አብ በወልድ። ወእመ ዘሰአልክሙ በስምየ እገብር ለክሙ ኪያሁ። ወእመሰ ታፈቅሩኒ ዕቀቡ ትእዛዝየ። ወአነ እስእሎ ለአብ ይፌኑ ለክሙ ጰራቅሊጦስሃ ካልእ ዘይሄሉ ምስሌክሙ ለዓለም መንፈሰ ጽድቅ ዘኢይክል ዓለም ነሢኦቶ እስመ ኢይሬእዮ ወኢያአምሮ። ወአንትሙሰ ተአምርዎ እስመ ኀቤክሙ ይነብር ውስቴትክሙ ይሄሉ። ወኢየኀድገክሙ እጓለ ማውታ ትኩኑ እስመ አነ እመጽእ ኀቤክሙ እምድኅረ ኅዳጥ መዋዕል። ወይሬእየኒ እንከ ዓለም ወአንትሙሰ ትሬእዩኒ እስመ አነ ሕያው ወአንትሙሂ ተሐይዉ። ይእተ አሚረ ተአምሩ ከመ አነ በአብ ወአብ ብየ ወአንትሙሂ ብየ ወአነሂ ብክሙ ዘቦቱ ትእዛዝየ። ወያዕቅቦ ውእቱ ዘያፈቅረኒ ወለዘያፈቅረኒ ያፈቅሮ አቡየ ወአነሂ አፈቅሮ ወአርእዮ ርእስየ። ወይቤሎ ይሁዳ ዘአኮ አስቆሮታዊ እግዚኦ ምንትኑ ዘትቤ ከመ ለነ ዳእሙ ሀለወከ ታርኢ ርእሰከ ወአኮ ለዓለም። ወአውሥአ እግዚእ ኢየሱስ ወይቤሎ ዘያፈቅረኒ ይዕቀብ ቃልየ ወያፈቅሮ አቡየ ወእመ ዘዐቀበ ቃልየ አነ ወአቡየ ንመጽእ ኀቤሁ ወንገብር ምዕራፈ ውስቴቱ። ወዘሰ ኢያፈቅረኒ ወኢያዐቅብ ቃልየ። ወዝኒ ቃል ዘትሰምዑ ኢኮነ ቃለ ዚአየ አላ ቃሉ ውእቱ ለአብ ዘፈነወኒ። ወዘንተ ነገርኩክሙ እንዘ ሀሎኩ ምስሌክሙ። ወባሕቱ ጰራቅሊጦስ መንፈሰ ጽድቅ ዘይፌኑ አብ በስምየ ውእቱ ይምህረክሙ ኵሎ ወያዘክረክሙ ኵሎ ዘነገርኩክሙ። አነ ሰላምየ አኀድግ ለክሙ ወሰላመ አቡየ እሁበክሙ። አኮ በከመ ይሁብ ዓለም ዘእሁበክሙ አነ። ኢይደንግፅክሙ ልብክሙ ወኢትፍርሁ። ሰማዕክሙ ዘእቤለክሙ ከመ አነ አሐውር ወእሰወጥ ኀቤክሙ። ሶበሰ ታፈቅሩኒ እምተፈሣሕክሙ በሐዊሮትየ ኀበ አብ እስመ ውእቱ አብ ያዐብየኒ። ወይእዜ ነገርኩክሙ ዘእንበለ ይኩን ከመ አመ ኮነ ትእመኑ። ወኢእትናገር እንከ ብዙኀ ምስሌክሙ እስመ ይመጽእ መሐልኩ ለዝንቱ ዓለም ወኢይረክብ በላዕሌየ ወኢምንተኒ። ወባሕቱ ከመ ያእምር ዓለም ከመ አነ አፈቅሮ ለአብ ወከመ ወሀበኒ አብ ትእዛዘ ከማሁ እገብር። ተንሥኡ ንሑር እምዝየ። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።